ແປກໆ ພີ່ນ້ອງ ປານາຄືມາລອຍຕຳ ມາລອຍບົນຫຼັງນ້ຳ. ຫວ່ານຫົວອາຫານລົງກໍບໍ່ໄດ້ຕື່ນເຕັ້ນຄືມື້ກ່ອນເລີຍພີ່ນ້ອງ ເປັນຫົວອາຫານມັນບູດບໍ່? ມັນຢາກຕົກເນົາກັບນີ້ເດ້ປາ ອັນຫົວອາຫານນາງພີ່ນ້ອງ. ມັນລອຍຂຶ້ນບົນນ້ຳພີ່ນ້ອງ ຫຼັງນ້ຳ. ສ່ວນມາກກໍຊິເຫັນແຕ່ປາຕະພຽນເດີພີ່ນ້ອງ ປານິນບໍ່ຄ່ອຍຫຼາຍ ຫຼາຍບໍ່ຮູ້ໃດບຸ. ເບິ່ງມັນກິນຫົວອາຫານ ມັນກໍບໍ່ໄດ້ຕື່ນເຕັ້ນ ຄືມື້ກ່ອນຍັງຫວ່ານລົງໄປແລ້ວ ຊວດ ແຊວໆ ຊວດໆ ເບິດ ອັນຫົວອາຫານບູດ ເບິ່ງລົງກໍຊິເລືອກກິນ. ກໍວ່າຊິມານອກນ້ຳນອກເນີມ ຝົນກໍຢ່າຕົກເລີຍ. ໂຕກໍໃຫຍ່ເດ້ ພໍດີປີ້ງ. ຫົວຊ່ອງໆ ຢູ່ ຕົກໃຈພີ່ນ້ອງ ໃຈຫາຍວັບເລີຍ. ຈ້າ ສະບາຍດີພີ່ນ້ອງ ເບິດສູ່ຄູ່ສູ່ຄົນນະຈ້າ. ນີ້ດອກໄມ້ນາງປູກ ນາງເອົາມາປູກຮອບນອກຈ້າ. ກໍບໍ່ໄດ້ປູກຊາປູກຊາຍນະ ປູກແຕ່ໂຊນທາງໜ້ານີ້ແຫຼະຈ້າ. ຫາເກືອບປາກ່ອນ. ຂ້າຊື່ດາວເຮືອງ ຢູ່ໃນເມືອງ ຊື່ຂ້າເຟືອງເຮືອງເຮືອງ. ນາງລາ ມຶງຄືໄດ້ພັນມາແຕ່ໃສ ຄືດອກໃຫຍ່ດີແທ້ ນາງວ່າ. ດອກສີເຫຼືອງ ກໍມີຫຼາຍສີ ພຽງຄືມັນ ນາງກໍຄືມາໄດ້ແຕ່ສີເຫຼືອງບຸ ນາງອັນໃດມາຫວ່ານນະ. ລອບໆຂອບນາງອັນລົມບັກບວບຫຼ່ຽມເດີພີ່ນ້ອງ ນາງປູກບວບຫຼ່ຽມຂອບໆມັນ ສັກສຸດທາງນີ້ ທາງນີ້ກໍສຸດ. ໝູ່ມັນຊິເກີດຫຼືບໍ່ເກີດນະ ບວບຫຼ່ຽມ. ລິນຈີ່ນາງ ແຕກກິ່ງ. ວ່າໄງ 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 ມະເຂືອຍາວນາງພີ່ນ້ອງ. ຍາວກໍໄດ້ແຄດແລັດຢູ່ນີ້ ຊະບໍ່ເປັນຕາກິນແທ້. ຊິຍາວໃຫຍ່ກໍບໍ່ ຄືມັນຍາວໄດ້ແຄ່ນີ້ບໍ່ພີ່ນ້ອງ? ກຳລັງຈໍໝາກຈໍດອກ. ຜັກບຸ້ງນາງແທງຍອດຂຶ້ນມາເບິດເລີຍພີ່ນ້ອງ. ນາງປູກຂ້າງສະກັບຝັ່ງພຸ້ນ ກໍໜ້າຊິບໍ່ຮົກດອກ ໜ້າຊິບໍ່ຮົກດອກເຈົ້າ. ໂອ້ຍ ປານາງນະ ຄືພູນ້ຳແຊວຊະແວບໆໆໆ ຄືຂຶ້ນມາຫາຍໃຈນີ້ພີ່ນ້ອງ. ເປັນອະໄລຂອງພວກນາງເນີ້ຍ? ຮະ? ຈະເປັນໄລນະລູກນະ. ອັນນີ້ເມັດມະມ່ວງຊິດນີ້ພີ່ນ້ອງ ນາງເອົາໃນ ລອງເອົາໃນມາສຽບ ພໍເກີດເສີຍ. ສາມເບ້ຍ ລອງເອົາໃນມາສຽບເກີດ. ຫັ້ນແນ່ ໂຫລະພານາງງາມ ເລີ່ມງາມແລ້ວພີ່ນ້ອງ ເລີ່ມແຕກພຸງແລ້ວຈ້າ ເລີ່ມແຕກພຸງແລ້ວ. ນາງຈໍຜ້າຢາງປູກເດີພີ່ນ້ອງ. ຂ້າງນັ້ນບໍ່ໄດ້ຈໍ ຂ້າງນີ້ປູກລິມເລີຍ ລິມຂອບ. ອັນນີ້ຊີ້ກະດໍກະແດ່ຂຶ້ນມານີ້ ກ້ອຍເດ້ພີ່ນ້ອງນີ້ນະ. ນີ້ ເຄືອກລອຍນີ້ ຕົ້ນກລອຍ. ເບິ່ງມະເຂືອທາງນີ້ເປັນໝາກບໍ່? ນີ້ເປັນ ມັນກໍງາມຢູ່ເດ. ຕົ້ນທັບທິມເດ້ ສອງຕົ້ນນີ້. ທີ່ຕົ້ນບັກຫຸ່ງມາທຸກ ແຕ່ເຂມມະລາດນີ້ ສົງໄສຕາຍນີ້ ຮາກເນົ່າລະ ຕາຍຈ້າ ຕາຍຊະມັນແລ້ວລອດ ຕາຍຊະມັນແລ້ວລອດ. ອ້ອຍ ຊິບໍ່ພໍຮົກດອກພີ່ນ້ອງ ນາງປູກຫຼັງຫ້ອງນ້ຳ. ຮົກ ມັນກໍຊິຮົກນຳອັນນີ້ ນຳຕົ້ນກະຈຽບນີ້. ປາຍມັນຄືຈັກຊີ້ຈັກແດງນະ ແມ່ນແນວຊິຕາຍຫຍໍ້ລົງ. ນີ້ແນ່ ເຫັນມື້ວານນີ້ພີ່ນ້ອງ. ອີ່ຫຼີ ໜໍ່ໄມ້ເຮົາອອກໜໍ່ແລ້ວໜໍ່ໜຶ່ງ. ນີ້ ໃຫ້ມັນສູງຂຶ້ນຈັກໜ້ອຍອີກ ຈັກແກງນີ້ ພໍດີແກງເລີຍນີ້ ນີ້ ນີ້ ກະຊິຂາວເລິກຢູ່. ຕິນແຕ່ເຂີບນະ. ໄປ ບັດປາຂອງບ່າວອ້ອຍມັນຄືບໍ່ເຫັນພູ ມັນຄືບໍ່ເຫັນລອຍຂຶ້ນຫຼັງນ້ຳ. ຫົວອາຫານຍັງພູນອງຢູ່ພີ່ນ້ອງ ແຕ່ເກົ່ານະເບິດແລ້ວ ຫວ່ານລົງນະຄືເບິດເລີຍ. ຫົວອາຫານບູດ ມັນຊິກິນເນາະ. ໂອ້ຍ ຊ່າງກໍຈັກວ່າແນວໃດເດ້ ສົງໄສຊິເບິ່ງ ຊິລອງເວົ້າກັບຊ່າງເບິ່ງ ວ່າຊິໃຫ້ທີມພໍ່ໃຫຍ່ເລີນມາເທໃຫ້ໄດ້ບໍ່ ເທກັບກໍ່ນີ້ນະ ເທື່ອວ່າເບິ່ງກ່ອນ ເບິ່ງກ່ອນ ຊ່າງ ເພາະວ່າໃຫ້ເຈົ້າໃດເຮັດກໍຢາກໃຫ້ເຈົ້ານັ້ນເຮັດໃຫ້ມັນແລ້ວ ວ່າບໍ່ຢາກລຳກັນ ບໍ່ຢາກມາເປັນງານກົງງານແກ້ກັນ ເພາະວ່າອີກ ເລີຍອຸກ ຟັງເບິ່ງ ສ່ຳເທຊື່ໆ ຊິບໍ່ໄດ້ບໍ່? ສ່ຳໃຫ້ຊ່າງເທແລ້ວກໍຕົບແຕ່ງ ຄ່ອຍວ່າໃໝ່ອີກເທື່ອ. ເມື່ອຍ ປວດຫົວ. ນັ້ນໄງ ໝາກນາວນາງ. ດອກກະຈຽວເລີ່ມແທງຂຶ້ນເບິດແລ້ວ ແທງໃບ. ລອບສະກໍຈະມີຜັກບົ້ງ ເກີດເບິດແລ້ວ ຜັກບົ້ງນາງ. ຜັກບົ້ງ ແລ້ວກະອັນໝາກຫຸ່ງນັ້ນ ຕົ້ນໝາກຫຸ່ງ. ຕົ້ນຫຸ່ງນາງກໍປູກ ປູກຫຼາຍລະ ຊຸມຸມ. ຫົວອາຫານປາ ໂອ້ຍ ອຸກເດ້ ບໍ່ກິນ. ຊິໄປຊື້ມາໃໝ່ລະ. ຜິດພາດຈົນໄດ້. ວ່າໄງ ຜັກທອງ ວ່າໄງ? ກຳລັງແທງອັນນີ້ ກຳລັງແທງຊໍ່ດອກ ໃສ່ແກງໜໍ່ໄມ້ພໍດີ ຍອດມັນໄດ້ໃສ່ແກງໜໍ່ໄມ້ພໍດີ. ມາອັບເດດໄຮ່ນາອັນບ່າວແປັບກ່ອນພີ່ນ້ອງ. ບໍ່ໄດ້ລົງມາດົນແລ້ວຈ້າ ໄຮ່ນາໄຮ່ໃຫຍ່ເພິ່ນ. ເຂົ້າໃຈມາເລາະປ່າ. ມີສຽງກົບເອີປັບເອີປັບທາງ. ຕຶງເລີງແລ້ວ ເພິ່ນຊິຫວ່ານເອົາບໍ່ເນາະ? ຊິຫວ່ານໃຫ້ດຳບໍ່? ຖ້າຫວ່ານສົມຄວນໄຖກົບໄວ້ແລ້ວ ໄຖກົບໄຖຫຸດໄວ້ແລ້ວ. ທໍ່ນ້ຳເພິ່ນ ເອີ ເຂົາເຮັດແນວນີ້ເນາະ ຫງາຍຂຶ້ນມາບໍ? ນ້ຳຕຶງເລີງແລ້ວຈ້າ. ບາດຝົນຕົກນີ້ມັນຊິບໍ່ເຄິ່ງຄັນພຸ້ນບໍ່ນີ້? ຮະ? ນ້ຳຊິບໍ່ເຄິ່ງຄັນພຸ້ນບໍ່? ມັນຊິບໍ່ຖ້ວມເຂົ້າປີດໆບໍ່ພີ່ນ້ອງ? ມັນຊິເປັ່ງອອກໄດ້ ຕ້ອງໄດ້ຈູບອອກ. ເພາະອີ່ຫຍັງ? ເພາະໄຮ່ເທິງນີ້ມັນຕ່ຳກວ່າໄຮ່ລຸ່ມ. ຮ່ລຸ່ມນີ້ມັນສູງ ເບິ່ງແນ່ ນ້ຳມັນເຕີງເລີງ. ໝ່ອງນ້ຳລົ້ນກະສູງໆ ເລີຍຫົວເຂົ່າຂຶ້ນມາ ເລີຍຫົວເຂົ່າຂຶ້ນມາ. ດຽວຊິມາປູກ ລິ້ນໄມ້ ຕົ້ນໝາກຂຽບກະປູກຕິດກັນໂພດ ຈະແມ່ນຂີ້ຄ້ານຂຸດຫຼາຍຂຸມ ຂຸມດຽວສອງເຫງົ້າເລີຍ. ອັນໝາກພ້າວ ໝາກພ້າວເບົາກີ້ ເພິ່ນເອົາລົງມາປູກ. ໄອ້ຕົ້ນດອກແຄເພິ່ນໄປຂໍນຳນາງ. ປູກຖີ່ໂພດໝາກພ້າວນີ້ພີ່ນ້ອງ ຖີ່ໂພດ ສອງໂຫຍບພີ່ນ້ອງ. ສອງໂຫຍບປູກຖີ່ກັນ ຂຶ້ນມາມັນກະຊິບຽດກັນເລີຍ. ຕົ້ນໄມ້ກັບໝາກຂຽບ. ພວກຕົ້ນລິ້ນໄມ້ ຕົ້ນໝາກຂຽບ ເປັນນາງ ນາງຊິປູກລິມຮົ້ວເລີຍ ກາງຄັນໄວ້ ໄວ້ໃສ່ແນວອື່ນ. ໝາກຂຽບ ເພາະວ່າງົວບໍ່ກິນ ມັນເປື່ອຍອອກກະງົວບໍ່ກິນ ໝາກຂຽບໃບມັນຂິວ. ຖ້າຢູ່ພື້ນທີ່ເຂົາຫຼາຍ ປູກໃສ່ກະໄດ້. ໄດ້ຍິນແຕ່ນາງເວົ້າວ່າເຈື່ອນແລ້ວ ເຈື່ອນແລ້ວ ເດ້ ມັນກະເຈື່ອນ ເປັນຮ່ອງລົງ. ໝ່ອງມັນເປັນຕະຫຼຸກເດ້ ໝ່ອງເຂົາຂວດເປັນຕະຫຼຸກ ນ້ຳກະເລີຍເຈື່ອນລົງ ເຈື່ອນລົງ ເຈື່ອນລົງ. ໄຄແຕ່ໝາກຫີນຫຼາຍ ເຈື່ອນກະຊິບໍ່ເຈື່ອນປານໃດດອກ. ຍາຍລີຈັດການແນ່ ຈິງໆແລ້ວນະ ເວົ້າອີກແລ້ວ ເວົ້າໃຫ້ເບົາກີ້ແຊັດຖາມອີກແລ້ວ. ຈິງໆແລ້ວໜ້າຈະປູກຕົ້ນໜຶ່ງ ເວັ້ນຕົ້ນພຸ້ນຕົ້ນໜຶ່ງ ຕົ້ນນີ້ເອົາອອກ ມັນຖີ່ໂພດ ຖີ່ກັນໂພດ ວ່າບໍ່ນັ້ນເນາະ ຖີ່ບໍ່? ວ່າມັນຕົ້ນໃຫຍ່ຂຶ້ນມາໃບມັນເປື່ອຍເດ້ ເປື່ອຍ ໃບມັນຕາກອອກນະພີ່ນ້ອງ. ມັນເລີ່ມຍາກແລ້ວ ຄືເຈື່ອນ. ກໍຈະປະມານນີ້ຈ້າ ຮົ້ວເພິ່ນເຮັດຮຽບຮ້ອຍແລ້ວລະ. ໝ່ອງນ້ຳລົ້ນກະສູງໆ. ທີ່ລຸ່ມເລີ່ມອັນ ເພິ່ນເລີ່ມປູກໝາກຖົ່ວໝາກແຕງເລີຍພີ່ນ້ອງ. ໝາກຂະໂຂດ ນາງສຽບໝາກຂະໂຂດອອກແລ້ວພີ່ນ້ອງ. ສີດາ ຕົ້ນລະມົດບໍ່ນີ້ນະ? ແມງຂະໜູນມາກິນຫຽດແອກແຊກ ແມງຂະໜູນມາຈັດການ. ແປນເປົ້າແລ້ວຈ້າ ສວນກໍໄດ້. ຊິມາຫາແກ່ວຫຍ້າໃຫ້ລູກ. ເຂົານາງວັນກັບເດມາເຂົ້າປ່າໄປຫາເລາະເຫັດບົດເພິ່ນວ່າ. ພີ່ນ້ອງจ๋າ ມາລາພາຈາກກັນເດີຈ້າ. ກ່ອນອື່ນຂໍຂອບຄຸນທຸກຄອມເມັນ ຂອບຄຸນທຸກກຳລັງໃຈຈ້າ. ສະບາຍດີເຈົ້າ. ບໍ່ທັນໄດ້ອາບນ້ຳ.